ମତେ ଦେଖବ କେ ଗୋଟେ ଆସିବନି କାଲିକେ। ତୁଇ ଟିକେ ଆସ ତ କାଲିକେ ଆମର ଘର ବାଟେ। ମୋର ପୁରୁଣା ଲଭର ବୋଲିକିନା କହ। ହେଁ। ତାକେ ଟିକେ ବିଡ଼ରେ ବୁଝ ତୁଇ। ଯେନ୍ତି କି ସେ ଡରିକିନା ବାହାରି ଯାଏସି। ମୋକେ ଏବେ ମ୍ୟାରେଜ ହେବା ବିଲକୁଲ ମୁଡ୍ ନାଇଁ, ସେଟା ବି ତ କହିଲିନି। ବୋଲେ, ତୋକେ ମୁଡ୍ ନାଇଁ ବୋଲେ ମୁଇଁ ଯାଇକିନା ଡ୍ରାମା କରବି କି? କିସ ହେଲା ହେଲେ? ତୋର ବୁଆ କେନ୍ତିଟା? ତୋର ବୁଆ ଆର୍ମିରେ କାମ କରୁଛି ପରା। ତୋର ବୁଆ ଯୋ ଜାନଲା ବୋଲେ ମୋକେ ବମରେ ଉଡ଼େଇ ଦେଇସି ସେଠି ଏକା। ହେଲେ ଟେନସନ ନାଇଁ, ବାବା ନାହାନ୍ତି ଘରେ, ଡ୍ୟୁଟି ଗଲେନି। ତୋକେ 1000 ଟଙ୍କା ଗୋଟେ ଦେବି ରେ ଭାଇ, ପ୍ଲିଜ। 1000 ଟଙ୍କା? ହଇ, ଦେବି। ମୁଇଁ କରବି ଲୋ। ତାକୁ ଏମିତି ବିଡ଼ାବି ସେ ଜୀବନରେ କେବେ ଆର୍ ଟୁକି ଦେଖି ଯିବ ନାନି। ମୁଇଁ କେନ୍ତି ଆକ୍ଟିଂ କରିବି ଜାନିସ୍ ପର ତୁଇ, ମୋର୍ ସାଙ୍ଗରେ ବଡିଗାର୍ଡ ଗୋଟେ ଧରି ଆଇବି। ହଉ, ରେଡି ତ? କାଲି ଦେଖ କିନା, କେନ୍ତି ବିଡ଼ାବି ମୁଇଁ। ଇ ମ୍ୟାରେଜ କ୍ୟାନସେଲ ହେବା ଦରକାର ମତେ। ମୁଇଁ ଲେଖି କରି ଦଉଛୁ ଲୋ ତୋତେ, ମ୍ୟାରେଜ କ୍ୟାନସେଲ ହେବା କାଲିକୁ, ହେଲା ତ? ସେ ନିଜେ ମନା କରସି ମୁଇଁ ବିବାହ ହେନେ ବୋଲିକିନା। ଲାଗା ଜୟ। ଖତରନାକ ପିଲା। ମାଷ୍ଟର ଇତିର ମୁଇଁ ଶିଖା ନାଇଁ, ତୁଇ ମକେ ମକେ ଆରି ଗୋର୍ ଥର କହିବୁସ୍ ବୋଲେ ମାରବି ମୁଇଁ ତକେ ତକେ। ଭିଲେନ ପାର୍ଟ ମୁଇଁ, ମୋର୍ ସାଙ୍ଗମନ ସବୁ ଛକେ ଛକେ। ଏବେ ନାଇଁ ମକେ ଡାବୁ, ମାତ୍ର ଗୋର୍ ଦିନ ଦେସି ଲକେ ଲକେ। ଡାବୁ କମାଇ କରି କହିବି ମୁଇଁ, ଡାବୁ ଉଡ଼ାଇ କରି କହିବି ମୁଇଁ, ଟକି ପଟାଇ କରି କହିବି ମୁଇଁ, ମାକେ ବୁଲାଇ କରି କହିବି ମୁଇଁ। Okay, okay. Okay, okay. Okay, okay. Okay, okay. Master ଇତିର ମୁଇଁ ଶିଖା ନାଇଁ, ତୁଇ ମକେ ମକେ ଆରି ଗୋର୍ ଥର କହିବୁସ୍ ବୋଲେ ମାରବି ମୁଇଁ ତକେ ତକେ। ଭିଲେନ ପାର୍ଟ ମୁଇଁ, ମୋର୍ ସାଙ୍ଗମନ ସବୁ ଛକେ ଛକେ। ଏବେ ନାଇଁ ମକେ ଡାବୁ, ମାତ୍ର ଗୋର୍ ଦିନ ଦେଇସି ଲକେ ଲକେ। ଲକେ ଲକେ କମାଇ କରି ଫାଟ ଫାଟ ଦେବି ଉଡ଼ାଇ, ଉଡ଼ାଇ ଦେବି ବୋଲେ ତୁଇ ଭାବ ନାଇଁ ଦେବି ବୁଡ଼ାଇ। ବାନ୍ଧବି ଘର୍ ନେଇ କରି ମୁଇଁ ବାର୍ଷ ବଡ଼ାଇ, ତେବେ ଘରେ ଆନି କରି ପଶି ମୁଇଁ ରୂପୁ ଚଢ଼ାଇ। ବିନ୍ଦାସ ପାରା ପିଲା ମାତ୍ର ଜୀବନ ପୁରା ମାଟି, ରିସା ହେଲେ ଖାଇଦେସ୍ ପାରା ଲାଗସି ଆସ୍କା ପଟେ। ବଡ଼ ହେଇଗଲି ମାତ୍ର ବାବା। କଣ ହେଲା? ତାକୁ ଡାକ ରେ। ହାତ ଲଗା ନାଇଁ ରେ। ତୁଇ ଆଇବୁସ୍ କି ମୁଇଁ ଆଇବି ରେ? ର, ଆଇଲିନି ର। କେ ରେ ତୁଇ? ଏରେ ସମାନ ଥା, ବେଶୀ ହୁଅ ନାଇଁ। ଆଙ୍ଗୁଠି ତଳେ କର ମ। ଏ ଟୋକି, ମୁଇଁ ପୁରୁଣା ଲଭର, ଜାନଛୁ ନାଇଁ ବେ? ଇଟା ସେ ଭଡ଼ ଭଡ଼ ହଉଛୁ ଯେ। ବଡିଗାର୍ଡ, ଆଉ କରେ, ମୁଇଁ ରିସାଲେ କେନ୍ତିଟା। ଏ ବଡ଼ ଜାତିଟା, ଏ ଘରକୁ ବମ୍ ପକେଇ ଫୁଡ଼େଇ ଦେବ ଜାନଛୁ ତ। ମୁଇଁ କୁଟକୁଟା ଲଭ୍ କରଲିନି ତାକେ। ମୋର୍ ଆଖି ଲଗେ ଦେଖ, ମୋର୍ ଆଖି ଲଗେ ସେ ଆଖି ଦିଶଲେନି। ଏତ୍କି ଭଲ ପାଇଲିନି ତାକେ। ଭାଇନା ବେଶୀ ଲଭ୍ କରୁଛନ୍ତି। ସେ ଗାଡ଼ି କାଢ଼ ବେ, ଚାଲ ଭାଗ ଏଠୁ ହିନସ୍ତିଆ। ତୋତେ ନେକ୍ସଟ ଟାଇମ୍ ଦେଖିଲି ବୋଲେ ନାଇଁ କି ତୋର ହାତ ଗୋଡ଼କୁ ଭାଙ୍ଗି ଦେବି ଜାନଛୁ ତ, ମୁଣ୍ଡ ଫାଟାଇ ଦେବି। ଚାଲ ବେ। ହିନସ୍ତିଆ। ଜୀବନ ପ୍ରତି ଲଭ୍ ଅଛି ବୋଲି ଇଟା ଆଇବୁ ନାଇଁ, ବୁଝି ପାରଲୁ ତ? ହଁ, ଆରି ଗୋଟେ ଥର ତୋକେ ନାଇଁ ରାଖୀ କରଲିନି। ମିଲିଟାରୀ, ମିଲିଟାରୀ, ମୁଇଁ ମେଜର ଦୁଶ୍ମନ କହୁଛି। ଫଟାଫଟ ଗୋଟେ ଗାଡ଼ି ଫୋର୍ସ ପଠାଅ ତ, ଆମ ଘର ପାଖରେ। ବାବା, କେଡ଼େ ବେଲା ଆଇଲୁ ଯେ? ମରିଗଲି ରେ, ଏଟା ତୋର ବୁଆ କି? ହଁ, ଆଜି ଏକା ଆଇଲି ଛୁଟିରୁ। ମରାଇଲୁ। ସାର୍, ମୁଇଁ ଆକ୍ଟିଂ କରୁଥିଲି ସାର୍, ତମର ଟୋକିଆ କହିଥିଲା ମତେ। ତୁଇ ମୋର୍ ବୁଆକୁ ବିଟରେଇ ଦେଲୁ। ତୋର ବୁଆ କିଡନାପ ଥିଲା, ମନା କର। ଆ ବାପା, ଆ, ଆ। ଯଦି ଭିଡିଓଟି ଭଲ ଲାଗଲା ବୋଲେ ଲାଇକ୍, ସବସ୍କ୍ରାଇବ, କମେଣ୍ଟ କରିଦିଅ ରେ ଭାଇମାନେ, ପ୍ଲିଜ୍।